ສະຫວັດດີພີ່ນ້ອງ, ມື້ນີ້ກໍໄດ້ເມນູປົ່ນບັກເຂືອໃສ່ປາທູເນາະ. ຂັ້ນຕອນແລກກໍໃສ່ບັກພິກລົງໄປ ແລ້ວກໍຕຳໃຫ້ມັນແຫຼກໆ. ຂັ້ນຕອນທີສອງກໍໃສ່ມະເຂືອລົງໄປ ແລ້ວກໍຕຳຍົວໆໆ ໃຫ້ມັນແຫຼກໆເນາະ. ກັບເຂົ້າເຊົ້າ ມາເດີພີ່ນ້ອງ ກິນເຂົ້າເຊົ້ານຳກັນ. ຫຼັງຈາກແຫຼກແລ້ວ ແລ້ວກໍໃສ່ປາລົງໄປແລ້ວບາດນີ້ ປາກໍແກະໄວ້ຮຽບຮ້ອຍແລ້ວແຫຼະ. ແຊບໆ ມື້ນີ້ພີ່ນ້ອງ. ຫຼັງຈາກນັ້ນໃສ່ຜົງນົວລົງໄປຄັບ, ໃສ່ຫຼາຍແຊບຫຼາຍ, ໃສ່ໜ້ອຍແຊບໜ້ອຍ. ຫຼັງຈາກນັ້ນໃສ່ນ້ຳປາດາລົງໄປຄັບ, ໃສ່ນ້ຳຊຸບລົງໄປໜ້ອຍໜຶ່ງ, ເພີ່ມນ້ຳ ມັນຈັ່ງຊິອະລ່ອຍ. ເສັດເປັນທີ່ຮຽບຮ້ອຍ ຕັກໃສ່ຈານ. ມາ ມາ ກິນເຂົ້ານຳກັນ ແຊບໆ ຄັບຜົມ. ສະຫວັດດີຄັບ.